ຖະໜົນຂອງປະເທດໄທ ຍັງດີໆ ຍັງໃຊ້ງານດີ ຍັງສວຍ ໄມ່ມີຫຼຸມ ໄມ່ມີບໍ່ ແຕ່ຄົນໄທທຳໃຫ້ມັນພັງ ຂຸດ ເຈາະ ທຸບ ຮື້ເອງ ແລ້ວກໍມາສ້າງໃໝ່ ເພື່ອອະໄລທຸກຄົນ ເພື່ອອະໄລ? ກາບສະບາຍດີເດີທຸກຄົນ ສະບາຍດີພີ່ນ້ອງທາງຝັ່ງໄທໝົດທຸກຄົນ. ຂໍຕັ້ງຄຳຖາມເລີຍທຸກຄົນ, ຄລິບທີ່ທຸກຄົນຈະໄດ້ເຫັນຕໍ່ໄປນີ້ກໍຄືການສ້າງເສັ້ນທາງຂອງປະເທດໄທ, ແຕ່ວ່າທີ່ທຳໃຫ້ບ່າວພິມສະດຸດຕາກໍຄືວ່າເປັນຫຍັງຖະໜົນຂອງປະເທດໄທ ມັນຍັງດີໆຢູ່ທຸກຄົນ, ຖະໜົນຍັງດີ ຍັງສວຍ ຍັງງາມ, ແຕ່ວ່ານັກວິສະວະກອນເຂົາທຸບຖິ້ມ ຫຼືວ່າຄົນທີ່ວ່າກໍ່ສ້າງທາງນັ້ນແຫຼະທຸກຄົນ ເຂົາຮື້ຖິ້ມເລີຍ. ບ່າວພິມກໍຍັງບໍ່ເຂົ້າໃຈນະທຸກຄົນ ວ່າເປັນຫຍັງຕ້ອງຮື້ຖະໜົນດີໆຖິ້ມແລ້ວສ້າງໃໝ່ເພື່ອຫຍັງທຸກຄົນ. ໄປເບິ່ງຄລິບກັນທຸກຄົນ. ຖ້າວ່າທຸກຄົນໄດ້ຟັງແຄ່ບ່າວພິມພູດກໍອາດຈະບໍ່ເຊື່ອ, ເຮົາໄປເບິ່ງຄລິບແລ້ວກໍພູດໄປເລື້ອຍໆນະທຸກຄົນ. ໄປ ນີ້ແຫຼະ ນີ້ແຫຼະທຸກຄົນ ນີ້ເລີຍ. ສັງເກດເລີຍທຸກຄົນ, ພື້ນຖະໜົນ ຜິວຖະໜົນຍັງດີຢູ່ເລີຍນະ, ແຕ່ວ່າເຂົາໃຊ້ລົດມາຮື້ອອກໝົດເລີຍ. ໂອ້ຍ ເພື່ອອີ່ຫຍັງລະພີ່ນ້ອງ ເບິ່ງດູ. ອ້າວ ເປັນຫຍັງບ່າວພິມຈຶ່ງວ່າມາເຫັນຄລິບນີ້ແລ້ວຢາກມາທຳນັ້ນ ຄົນກໍຄືວ່າ ເອົາຕົງໆເລີຍ ຄັນຖ້າວ່າເປັນຖະໜົນຢູ່ບ້ານຂອງບ່າວພິມນະ ຍັງໃຊ້ງານໄປອີກຫຼາຍສິບປີເລີຍທຸກຄົນ. ແຕ່ວ່າຢູ່ເມືອງໄທນະທຸກຄົນ ຫຼັກໆກໍຄືເສັ້ນຖະໜົນຢູ່ທີ່ຕ່າງຈັງຫວັດນະທຸກຄົນ ທີ່ທຸກຄົນໄດ້ເຫັນໃນຕົ້ນຄລິບນີ້ນະ ແຕ່ວ່າມັນຍັງດີຢູ່ແຫຼະທຸກຄົນ. ກໍຄືແບບ ທຳໄມຕ້ອງມາຮື້ ໃຊ້ລົດແມັກໂຄນີ້ມາຂຸດ ລອກຖິ້ມໝົດເລີຍ ຮື້ຖິ້ມໝົດເລີຍ. ບາງຈຸດກໍໃຊ້ລົດທຸບ ທຸບ ທຸບໆ ແລ້ວກໍຮື້ອອກ ທຸບໆ ແລ້ວກໍຮື້ອອກ ກວາດອອກໄປ ຂົນໄປຖິ້ມ. ນີ້ ອັນນີ້ກໍຫຼັງຈາກທີ່ວ່າຮື້ແລ້ວທຸກຄົນ. ເຂົ້າມາໃນເມືອງທຸກຄົນ, ໃນເມືອງກໍທຳເໝືອນກັນເລີຍ. ອ້າວ ດູຊິທຸກຄົນ ຄວາມໜາຂອງພື້ນຖະໜົນນະທຸກຄົນ. ແຕ່ວ່າໂຕນີ້ບ່າວພິມສັງເກດວ່າເຂົາໜ້າຈະແມ່ນຮື້ຢາງມະຕອຍອອກ ແລ້ວທຳເປັນຄອນກຣີດ, ແຕ່ວ່າຢາງມະຕອຍກໍຍັງດີໆທຸກຄົນ. ນີ້ເຫັນບໍ່ ຖະໜົນເກົ່າທີ່ວ່າຍັງບໍ່ທັນໄດ້ຮື້ທຸກຄົນ, ຕົງນີ້ເລີຍ ຍັງສວຍ ຍັງລຽບນຽນຢູ່ເລີຍນະທຸກຄົນ, ໄມ່ມີຫຼຸມ ໄມ່ມີບໍ່, ແຕ່ວ່າເຂົາຮື້ອອກໝົດ. ຮື້ອອກໝົດຈິງໆ. ນີ້ ເບິ່ງຄລິບນີ້ທຸກຄົນ, ແລ້ວກໍເປັນການຮື້ການຂຸດທີ່ແບບບໍ່ໄດ້ນັ້ນນະທຸກຄົນ ເລິກເລີຍ, ຂຸດແບບເລິກກັນເລີຍ. ນີ້ແຫຼະ ອອກມານອກເຂດຊົນນະບົດນີ້ທຸກຄົນ. ເຂດຊົນນະບົດ ຄລິບນີ້ທີ່ທຸກຄົນເຫັນນີ້ກໍຄື ທີ່ຈິງມັນເປັນຢາງມະຕອຍທີ່ວ່າຍັງດີໆນະທຸກຄົນ, ແຕ່ວ່າອາດຈະຖືກຕົມຖືກໂຄນ ແລ້ວມັນເໝືອນກັບວ່າມັນເປື້ອນ ມັນສົກກະປົກຫັ້ນນະ, ແຕ່ວ່າພື້ນຜິວມັນຍັງລຽບນຽນ. ເອົ້າ ເຂົາສຳຜັດວ່າໃຊ້ລົດມາຮື້ຖິ້ມໝົດເລີຍທຸກຄົນ, ຮື້ຖິ້ມໝົດເລີຍ. ອັນນີ້ຂະໜາດວ່າຢູ່ຕ່າງຈັງຫວັດ ຢູ່ເຂດຊົນນະບົດນະທຸກຄົນ. ນີ້ ທຳທັງເສັ້ນກັນເລີຍ, ບໍ່ແມ່ນວ່າທຳສະເພາະເຄິ່ງໃດເຄິ່ງໜຶ່ງເດ້ທຸກຄົນ, ກໍຄືຮື້ຖິ້ມຈິງໆ. ບໍ່ຮູ້ວ່າທຳເພື່ອຫຍັງທຸກຄົນ. ຫຼືວ່າເມືອງໄທແບບເຂົາມີງົບມະຫາສານໃຊ່ໄໝທຸກຄົນ, ແບບມີງົບໃນການສ້າງເສັ້ນທາງແຕ່ລະເສັ້ນແຕ່ລະສາຍແບບມະຫາສານ ແບບມັນຫຼາຍຫັ້ນນະ, ກໍເລີຍວ່າທຳການຮື້ບ່ອຍໆ. ອັນນີ້ຕາມທີ່ບ່າວພິມສົງໄສນະທຸກຄົນ, ຕາມທີ່ບ່າວພິມຄິດ. ເຂົ້າມາທຸກຄົນ ເສັ້ນໃນເມືອງ. ຄລິບນີ້ ທີ່ຈິງຢູ່ໃນຄລິບນີ້ ເຈົ້າຂອງຄລິບເຂົາຖ່າຍແລ້ວເຂົາບົ່ນໄປເດ້ທຸກຄົນ, ທຳໄມຮື້ຕະຫຼອດ ຮື້ຕະຫຼອດ. ທັງໆທີ່ມັນແບບຍັງດີໆຢູ່ເລີຍອະນະ, ຮື້ອີກ ຮື້ອີກ. ອັນນີ້ໜ້າຈະເປັນຄອນກຣີດເດ້ທຸກຄົນ, ເຫັນບໍ່ ມີລົດທຸບນີ້, ລົດທຸບທີ່ວ່າຖິ້ມຄ້ອນລົງມານີ້ເລີຍທຸກຄົນ. ສະໂລຊ້າໆໃຫ້ເບິ່ງ ຕ່ອມ ເສັ້ນທາງຄອນກຣີດເຂົາກໍຮື້ຖິ້ມ ທັງໆທີ່ວ່າມັນຍັງດີ. ຄັນຖ້າວ່າຮື້ຂ້າງທາງ ຂ້າງຖະໜົນທີ່ວ່າຂຸດເປັນຮ່ອງແບບຂອງນ້ຳປະປາເຂົ້າລົງເດີນນ້ຳໃໝ່ຊີ້ ບ່າວພິມກໍພໍເຂົ້າໃຈນະທຸກຄົນ. ອັນນີ້ຄືແບບຕົງກາງເລີຍ. ນີ້ ອັນນີ້ກໍຫຼັງຈາກຮື້ເສັດກໍຄົງຈະແບບລາດຢາງໃໝ່ນະທຸກຄົນ, ສ້າງຜິວຂຶ້ນມາໃໝ່ ສວຍກັນເລີຍ. ກໍເພື່ອຄວາມສະດວກສະບາຍແຫຼະ ແມ່ນບໍ່ທຸກຄົນ? ແຕ່ວ່າບ່າວພິມຍັງຢາກຮູ້ຫັ້ນແຫຼະ ເຫດຜົນວ່າເປັນຫຍັງແບບເສັ້ນທາງມັນຍັງດີຍັງສວຍຢູ່ ແຕ່ວ່າເຂົາໄປຮື້ຖິ້ມໝົດຫັ້ນແຫຼະທຸກຄົນ. ນີ້ ອອກມາຢູ່ທີ່ຕ່າງຈັງຫວັດອີກຄັ້ງໜຶ່ງທຸກຄົນ, ສະຫຼັບກັນໄປມາ. ແຕ່ວ່າການສ້າງໃໝ່ກໍ ມັນກໍດີກວ່າເກົ່າແຫຼະນະທຸກຄົນ. ຄຳວ່າຂອງໃໝ່ມັນກໍຕ້ອງດີຢູ່ແລ້ວ, ດີກວ່າຂອງເກົ່າຢູ່ແລ້ວ. ນີ້ ໜາແຮງທຸກຄົນ. ອ້າວ ມາຮື້ກັນອີກຕື່ມຄັ້ງໜຶ່ງທຸກຄົນ ເຫັນບໍ່? ອັນນີ້ກໍຄົງຈະເປັນແບບເສັ້ນທາງທີ່ວ່າຜ່ານໝູ່ບ້ານ ຜ່ານອຳເພີ ແຕ່ວ່ານີ້ທຸກຄົນ ພື້ນມັນຍັງດີຢູ່ເລີຍນະ ພື້ນຂອງທາງນີ້ນະ. ຮື້ໄປທຳໄມອະ ຮື້ແລ້ວເຂົາເອົາສິ່ງທີ່ວ່າເຂົາຮື້ຖິ້ມເຂົ້າໄປ ມາສ້າງເປັນແບບ ເປັນຜິວຖະໜົນໃໝ່ໄດ້ບໍ່ທຸກຄົນ? ແບບຢາງມະຕອຍທີ່ເຂົານີ້ ລົດແມັກໂຄຕັກຖິ້ມນີ້ນະ ຫຼືວ່າຕັກໄປຖິ້ມແຄ່ນັ້ນແລ້ວກໍຈົບ. ຂົນໄປຖິ້ມທຸກຄົນ ນີ້ແຫຼະ. ໂອ້ ມັນກໍສວຍຈິງໆນະທຸກຄົນ ແບບພໍມີການຮື້ແລ້ວກໍສ້າງໃໝ່ຂຶ້ນມາ ຮື້ແລ້ວກໍສ້າງໃໝ່ຂຶ້ນມາ ເຫັນບໍ່? ອັນນີ້ກໍຕົງກາງເລີຍທຸກຄົນ ໄລ່ກາງຂອງຖະໜົນເລີຍ ຕົງກາງຂອງຖະໜົນເລີຍ ໃຊ້ລົດແມັກໂຄຈົກເຂົ້າໄປ. ບໍ່ຮູ້ວ່າອັນນີ້ຈຸດປະສົງນີ້ເພື່ອຫຍັງທຸກຄົນ ຫຼືວ່າເຂົາຈະທຳ ແບ່ງຊ່ອງທາງຂອງການຈະລາຈອນບໍ່ທຸກຄົນ? ຄ້າຍໆແບບວ່າປູກຕົ້ນໄມ້ ປູກດອກໄມ້ໃສ່ຕົງກາງບໍ່ ຫຼືວ່າຈັ່ງໃດນະ? ເພາະໂຕນີ້ເຂົາໃຊ້ລົດແມັກໂຄທີ່ວ່າເປັນອີກຕື່ມລຸ້ນໜຶ່ງນະ ຈົກເຂົ້າໄປ ແລ້ວກໍຕັກຂຶ້ນມາ ຂົນເອົາໄປຖິ້ມ. ເອີວ່າ ແປກດີນະທຸກຄົນ. ໄຂຂໍ້ສົງໄສໃຫ້ບ່າວພິວແດ່ທຸກຄົນ ແລ້ວກໍໄຂຂໍ້ຂ້ອງໃຈໃຫ້ແດ່ ຕອບມາ ຄອມເມັນມາ ວ່າການສ້າງເສັ້ນທາງຂອງປະເທດໄທ ທຳໄມແບບເຂົາຕ້ອງແບບຮື້ຖະໜົນທີ່ວ່າມັນຍັງດີໆນີ້ນະ ແລ້ວເອົາໄປຖິ້ມ ແລ້ວສ້າງໃໝ່ຂຶ້ນມາ? ງົບປະມານເຍອະມາກໃຊ່ໄໝອະ? ແບ່ງມາສ້າງບ້ານໃຫ້ບ່າວພິມເດີທຸກຄົນ. ພູດຫຼິ້ນ ພູດຫຼິ້ນນະ. ກໍຄືບ່າວພິມເວົ້າແຫຼະກັນນະ ວ່າທາງແບບນີ້ ຖະໜົນຍັງດີແບບນີ້ນະ ບ້ານບ່າວພິມຍັງໃຊ້ໄປຫຼາຍສິບປີເລີຍແຫຼະທຸກຄົນ ຈະບໍ່ມີການຂຸດການເຈາະທັງນັ້ນ. ຖ້າວ່າເປັນຫຼຸມເປັນບໍ່ກໍມີການສ້ອມແປງນະທຸກຄົນ ຢູ່ບ້ານຂອງບ່າວພິມຈະເປັນແບບນັ້ນ. ແຕ່ວ່າຢູ່ທີ່ເມືອງໄທກໍຄືເຂົາຮື້ຖິ້ມແບບທັງສາຍເລີຍນີ້. ອັນນີ້ກໍລົດກັດ ກັດຜິວຖະໜົນກໍກັດຖິ້ມໄປເລີຍນະ ກັດອອກໝົດ ແລ້ວກໍຕຽມສ້າງໃໝ່ຂຶ້ນມາ. ສ້າງໃໝ່ນີ້ບ່າວພິມກໍພໍເຂົ້າໃຈນະ ການສ້າງຂຶ້ນມາໃໝ່ ແຕ່ວ່າການທີ່ວ່າຕ້ອງມາທຸບ ມາທຸບ ມາຮື້ ມາເຈາະຖະໜົນຖິ້ມນີ້ແຫຼະທຸກຄົນ ບ່າວພິມກໍຍັງງົງຢູ່. ໂອ້ ງາມເດ້ທຸກຄົນ ເສັ້ນນີ້ ບໍ່ຮູ້ວ່າຢູ່ຈັງຫວັດໃດນະທຸກຄົນ. ອໍ ນີ້ທຸກຄົນ ຈຸດທີ່ວ່າມີລົດສີສົ້ມກຳລັງສ້ອມທາງຢູ່ນີ້ ກໍໜ້າຈະແມ່ນຈຸດທີ່ວ່າເຂົາຂຸດຜິວຖະໜົນໄປຖິ້ມແລ້ວ ແລ້ວກໍສ້າງໃໝ່ຂຶ້ນມາ. ອໍ ເຮັດໃຫ້ດີກວ່າເກົ່ານະທຸກຄົນ ແຕ່ກໍຍັງຄາໃຈຫັ້ນແຫຼະ. ທີ່ຈິງກໍບໍ່ຖ້າຮື້ຖິ້ມກໍໄດ້ນະທຸກຄົນ ບ່າວພິມຄິດວ່າ ເພາະວ່າມັນຍັງໃຊ້ງານໄດ້ດີຢູ່ເລີຍ. ເພາະເມືອງໄທສ້າງເສັ້ນທາງແຕ່ລະເສັ້ນກໍແບບ ຄວາມໜາກໍເປັນ 15 ເຊັນ 15 ເຊັນ 30 ເຊັນຕິເມດ ຄວາມໜາ. ລົດຂຸດເຈາະນີ້ທຸກຄົນ ໂຕນີ້ກໍໃຊ້ລົດຂຸດເຈາະຂຸດໄປຖິ້ມເຍອະກັນເລີຍ. ຂຸດຖິ້ມ ຂຸດຖິ້ມນະທຸກຄົນ ຢູ່ຕົງລະຫວ່າງກາງຂອງລົດຂຸດ ລົດຂຸດຖະໜົນນີ້ນະທຸກຄົນ. ລົດອັນນ່າ ເຂົາເອີ້ນອັນແຫຼະ ທີ່ວ່າເປັນການກຣີດຢາງມະຕອຍຖິ້ມ. ນີ້ ເລິກຢູ່ເດີທຸກຄົນ ເລິກແບບຈຳພື້ນດິນເລີຍແຫຼະ. ເລິກໄປເຖິງພື້ນດິນກັນເລີຍ. ກັດຢາງມະຕອຍອອກ ແລ້ວກໍຂົນເອົາໄປຖິ້ມນະທຸກຄົນ. ງົງເໝືອນກັນນະ ທີ່ມາເຈີຄລິບຢ່າງນີ້ອະ. ຄອມເມັນມາທຸກຄົນ ໄຂຂໍ້ຂ້ອງໃຈໃຫ້ກັບບ່າວພິມແດ່ ຕອບມາແດ່ວ່າເປັນຫຍັງແບບການສ້າງເສັ້ນທາງຂອງປະເທດໄທ ທັງໆທີ່ຖະໜົນແຕ່ລະເສັ້ນນີ້ເຂົາມີການຮື້ທັງເສັ້ນກັນເລີຍ ທັງເສັ້ນທັງສາຍ ແລ້ວກະຫຼາຍກິໂລເມດ ຕ້ອງໄປຮື້ຖິ້ມ ທັງໆທີ່ວ່າມັນຍັງດີ ຍັງໃຊ້ງານໄດ້ດີ ບໍ່ມີຫຼຸມ ບໍ່ມີບໍ່ ບໍ່ມີຄວາມເສຍຫາຍຫຍັງທັງນັ້ນ ແຕ່ວ່າຂຸດຖິ້ມໝົດ ແມັກໂຄໄປຂຸດ ໄປເຈາະ ໄປຮື້ ຂົນເອົາໄປຖິ້ມ ແລ້ວກໍສ້າງຂຶ້ນມາໃໝ່. ເພື່ອອະໄລ? ເພື່ອອະໄລທຸກຄົນ? ຂອບຄຸນຫຼາຍໆຄົນທີ່ວ່າໃຫ້ຄຳຕອບກັບບ່າວພິມກັບຄລິບນີ້ນະ ເພື່ອຈະເປັນຄວາມຮູ້ໃນຄລິບຕໍ່ໄປທຸກຄົນ. ຂອບຄຸນຫຼາຍໆຄົນ ຮັກສາສຸຂະພາບກັນແດ່ ດຽວເຈີກັນຄລິບໜ້າເດີ.